ດີທ່ານຜູ້ຊົມ, ຍິນດີຕ້ອນຮັບເຂົ້າສູ່ລາຍການລາວໄລ. ເຈົ້າ ເນາະ ທ່ານຜູ້ຊົມເນາະ ມາຢູ່ກັບເຮົາສອງສາວກັນອີກແລ້ວເນາະ. ຮູ້ສຶກວ່າມື້ນີ້ນີ້ ປາດຕິໂທ ສີ ເຫຼືອງອຳລຳ ສົດໃສ ສົດໃສ. ໂດຍເນາະ ເຊິ່ງວ່າມື້ນີ້ນີ້ ໂດຍ ເໝາະກັນກັບຜະລິດຕະພັນທີ່ວ່າເຮົາຈະມາແນະນຳໃຫ້ກັນກັບທ່ານຜູ້ຊົມໄດ້ຮູ້ຈັກກັນເລີຍເນາະ. ບອກໄດ້ເລີຍວ່າເພື່ອຄວາມສວຍຄວາມງາມ ທັງພາຍໃນສູ່ພາຍນອກ ກິນແລ້ວສີສົດໃສຄືສີເສື້ອເຮົາ. ເດໆ ໄປບອກກ່ອນແລ້ວວ່າເລື່ອງກິນຍັງບໍ່ແມ່ນ ອຸບໄວ້ກ່ອນ ອຸບໄວ້ກ່ອນ ບໍ່ທັນແລ້ວເນາະຕອນນີ້. ໂອເຄເນາະ ສະນັ້ນແລ້ວຈະເປັນຜະລິດຕະພັນໂຕໃດເນາະ ເຮົາໄປຕິດຕາມຮັບຊົມກັນເລີຍທ່ານຜູ້ຊົມ. ເຈົ້າ ທ່ານຜູ້ຊົມ ຕອນນີ້ເຈນນີ້ກັບເອື້ອຍນູນີເນາະ ກໍມາຢູ່ກັນກັບອ້າຍເອັກນັ້ນເອງເນາະ ຊຶ່ງບອກໄດ້ເລີຍວ່າເພິ່ນກໍເປັນເຈົ້າຂອງຜະລິດຕະພັນເນາະ ຮາຊິນັ້ນເອງເນາະ. ດຽວເຮົາມາທັກທາຍສະບາຍດີກັບເພິ່ນກັນກ່ອນເລີຍ. ສະບາຍດີອ້າຍເອັກ. ສະບາຍດີ ໂດຍ ສະບາຍດີ. ໂດຍ ໃຫ້ທາງອ້າຍເອັກນີ້ແນະນຳຕົວເອງໃຫ້ກັນກັບທ່ານຜູ້ຊົມໄດ້ຮູ້ຈັກກັນອີກເທື່ອໜຶ່ງ. ครับ ผมนะครับ ผมชื่อเล่นชื่อเอ็กซ์นะครับ ก็เป็นเจ้າของแบรนด์ผลิตภัณฑ์ของฮาชิแล็บนะครับ. ຢາກໃຫ້ອ້າຍເອັກນີ້ແນະນຳເລີຍເນາະ ທັງສອງໂຕນີ້ນີ້ແມ່ນຫຍັງແດ່ທີ່ວ່າຈະມາແນະນຳໃຫ້ກັບທ່ານຜູ້ຊົມໄດ້ຮູ້ຈັກ. ครับ โดย ก็ตอนนี้นะครับ สินค้าของทางฮาชิแล็บนะครับ โดย ก็มีอยู่สองตัวด้วยกันนะครับ สองตัว โดย ตัวแรกเนี่ยก็มีชื่อว่าฮาชิคอลลาเจน เราจะเห็นนะครับ สินค้านะครับจะมีอยู่สองแบบ ມີສອງ ในหนึ่งกล่องมีสองแบบ ສີສົ້ມກັບສີຂຽວອ່ອນ. ถูกต้องครับ แม่นแล้วนะครับ โดย สีเขียวเนี่ยต้องบอกเลยว่าตัวเนี้ยเป็นฮาชิไฟเบอร์ ຮາຊິໄຟເບີ หรือว่าคือดีท็อกซ์ รู้จักดีท็อกซ์ไหมครับ ໂດຍ ໂດຍ ເປັນການຂັບຖ່າຍສິ່ງສົກກະປົກ ถูกต้อง ອອກຈາກຮ່າງກາຍ นะครับ ทำไมเราต้องทานดีท็อกซ์ก่อนรู้ไหมครับ โดย อย่างที่ผมบอกตั้งแต่ตอนต้นเลยนะครับ คือ โดย วันนี้ต่อให้เรากินตัวบำรุงดีแค่ไหน แต่ถ้าร่างกายเราสกปรกอยู่เป็นไงครับ ໂດຍ ກໍຍັງຄືເກົ່າແມ່ນບໍ່? ถูกต้อง ອາດຈະດູດຊຶມແບບໄດ້ໜ້ອຍເນາະ ຫຼືອາດຈະບໍ່ໄດ້ເລີຍຄັນສົກກະປົກຫຼາຍ. ถูกต้องแล้วครับ ก็คือกินไปนะครับ แທນທີ່แบบ ໂດຍ ຈະດູດຊຶມໄດ້นะครับ ໂດຍ ມັນກໍດູດຊຶມได้ ເທົ່າກັບເຮົາກິນໄປไม่ได้ประโยชน์อะไรขึ้นมา ໂດຍ ແມ່ນລະ เพราะเนี้ยเราต้องดีท็อกซ์ก่อน แล้วการ ໂດຍ ดีท็อกซ์เนี่ย ดีท็อกซ์อะไรครับ ดีท็อกซ์เพื่อทำให้ร่างกายเราเนี่ยสะอาด ลำไส้เราสะอาดก่อน ໂດຍ และยังเป็นการป้องกันมะเร็งด้วย นะครับ พอเราร่างกายเราสะอาดปุ๊บ ໂດຍ พอน้องนุ่งนีร่างกายเราสะอาດแล้วนะครับ ໂດຍ พอกิນตัวบำรุงปุ๊ບ มันจะดูดซึมได้ 100% ครับ. ໂອ້ ກໍຖືວ່າເຮັດອອກມາເພື່ອແບບວ່າໃຫ້ຮ່າງກາຍເຮົານີ້ສະອາດກ່ອນເນາະ ຖືກຕ້ອງ ຕ້ອງດີທັອກກ່ອນ ຈຶ່ງມາເພີ່ມຄໍລາເຈນໃຫ້ກັບຜິວ. ใช่ครับ หนึ่งกล่องอันนี้ทำไมเวลากินแล้วทำไมถึงเห็นผล ໂດຍ ภายในตั้ງแต่หนึ่งกล่อง เพราะว่าการดีไซน์ต้องบอกว่าวันนี้ผม ເຈົ້າ เข้าใจว่า เฮ้ย เราต้องเริ่มต้นยังไง ໂດຍ ทำให้สิ่งที่เรากินเข้าไปเนี่ย มันดูดซึมและเอาไปใช้ได้จริงๆครับ นะครับ มันเลยจบแค่ที่หนึ่งกล่อง ก็คือเราจะเห็นความแตกต่างเลย ໂດຍ จุດທີ່ແຕກຕ່າງและผมภูมิใจมากๆเลยนะครับ ก็คืออย่างที่ผมบอกไปนะครับว่าวัตถุดิບทั้งหมดในกล่องเนี้ย ผมเป็นคนสั่งซื้อเข้ามาเองหมดเลยนะครับ ຄັດສັນທຸກຢ່າງ ຄັດສັນມາເອງເລີຍ ຈາກທົ່ວໂລກ ເອົາທີ່ດີທີ່ສຸດนะครับ ໂດຍ ແລ້ວກໍມາໃສ່ລວມເປັນໃນກ່ອງນີ້นะครับ ຕົວເດັ່ນໆเลยนะที่ผมคัดเลือกมานะครับ ໂດຍ ມີຊື່ວ່າ Patchouli Hydrolyzed Guar Gum และประโยชน์ของมันเนี่ยคือมันจะเป็นตัวไฟเบอร์ที่ละลายน้ำกับไม่ละลายน้ำ ໂດຍ พูดง่ายเลยนะครับ ไอ้ตัวที่ละลายน้ำเนี่ยมันช่วยอะไรนะครับ มันจะช่วยไปดูดซับไขมัน ดูดซับน้ำตาล ເຈົ້າ ที่มันไปค้างอยู่ตามลำไส้เล็กและลำไส้ใหญ่ของเรา ໂດຍ นะครับ และไฟเบอร์ที่ไม่ละลายน้ำก็คืออะไรฮะ ไฟเบอร์ที่ไม่ละลายน้ำจะเป็นตัวเพิ่มมวลให้กับอุจจาระของเรา นะครับ และจะเป็นตัวທຳຄວາມສະອາດລຳໄສ້ເລັກ ແລະ ລຳໄສ້ໃຫຍ່ຂອງເຮົານັ້ນເອງ. ໂດຍ ຕົວບຳລຸງເນີ້ຍຄືຊອງສີສົ້ມ. ໂດຍ ຜົມພູມໃຈມາກເລີຍນະຄັບ ຕົວບຳລຸງເນີ້ຍ ຖ້າດູ ພິກໄປດູໃນກ່ອງນະຄັບ ຄືຈະບອກເລີຍນະວ່າ ສານສຳຄັນທີ່ຜົມໃສ່ໄວ້ໃນຕົວບຳລຸງເນີ້ຍ ໂດຍ ຜົມຊື້ມາຈາກທີ່ໄຫນບ້າງ. ໂດຍ ຢ່າງເອົາຫຼັກໆເລີຍນະຮະ ຢ່າງຕົວແລກເລີຍ ໂອເຄ ຄື Pineapple Ceramide ເນີ້ຍ ຖ້າທຳໜ້າທີ່ຄືອະໄລ ໂດຍ ນະຄັບ ຕົວເນີ້ຍເດັ່ນມາກນະຄັບ ແລະ ເປັນຕົວໜຶ່ງທີ່ທຳໃຫ້ສິນຄ້າຂອງ Hashi Collagen ເນີ້ຍ ແຕກຕ່າງຈາກຕົວບຳລຸງຜິວຍີ່ຫໍ້ອື່ນ. ໂດຍ ປົກກະຕິນ້ອງນຸນີກິນອາຫານເສີມບຳລຸງຜິວຍີ່ຫໍ້ອື່ນນະ ພໍກິນໄປ 5 ວັນ 10 ວັນ ຮູ້ສຶກຜິວກໍເໝືອນເດີມອະ ໄມ່ໄດ້ມີແຕກຕ່າງມາກເລີຍ. ໂດຍ ແຕ່ຜົມບອກນະ ຖ້າກິນ Hashi Collagen ຂອງເຮົານະຄັບ 3 ເຖິງ 5 ວັນຄັບ ນ້ອງນຸນີ ສິ່ງທີ່ນ້ອງນຸນີຈະໄດ້ຄືອະໄລຮູ້ໄໝຮະ? ຜິວທັງຕົວເລີຍຄັບ. ໂດຍ ຕັ້ງແຕ່ໜ້າຈົນເຖິງຝ່າເທົ້າເລີຍຄັບ. ໂດຍ ເຖິງຝ່າເທົ້ານ້ອງນຸນີເລີຍ ຄືມັນຈະນຽນນຸ້ມ. ອໍ ອັນນີ້ຄືຄວາມສຳຜັດໄດ້ເລີຍ ໄດ້ເລີຍ 3 ເຖິງ 5 ວັນ ມັນຈະນຽນນຸ້ມລື່ນຄັບ. ເພາະ Pineapple Ceramide ຕົວເນີ້ຍຄືອະໄລຮູ້ໄໝຮະ? ມັນຈະເຂົ້າໄປທຳໃຫ້ຜິວຊັ້ນນອກເຮົາເນີ້ຍ ທີ່ເປັນ ໂດຍ ທີ່ຮຽກວ່າຜິວຊັ້ນໜັງກຳພ້າຂອງເຮົາເນີ້ຍ ນະຄັບ ມັນຈະໄປທຳໃຫ້ຜິວຊັ້ນໜັງກຳພ້າຂອງນ້ອງນຸນີເນີ້ຍແຂງແຮງ. ໂດຍ ມີການລຽງຕົວກັນຂອງເຊລຜິວເນີ້ຍ ລຽງຕົວກັນແໜ້ນ. ໂດຍ ມັນເລີຍທຳໃຫ້ນະຄັບ ຜິວຂອງນ້ອງນຸນີເນີ້ຍລື່ນນະຄັບ ເຕັງຕຶງ ແລ້ວກໍເຕັງຕຶງທັງຮ່າງກາຍເລີຍ. ແລະ ນອກຈາກທຳໃຫ້ຜິວລື່ນເຕັງຕຶງແລ້ວ ຍັງຊ່ວຍອະໄລອີກຮູ້ໄໝຮະ? ພໍຜິວຊັ້ນນອກຂອງນ້ອງນຸນີແຂງແຮງເນີ້ຍ ໂດຍ ມັນຍັງຊ່ວຍປ້ອງກັນແສງແດດອີກ ໂອ້ ນະຄັບ. ປ້ອງກັນເຊື້ອໂລກ ແບັກທີເຣຍ ຈຸລິນຊີ ຝຸ່ນລະອອງຕ່າງໆ ມາອຸດຕັນຕາມຮູຂຸມຂົນ ຕາມໃບໜ້າ ຕາມຫຼັງ ຕາມແຂນຂາ ເພາະສະນັ້ນເນີ້ຍ ເຮົາຈະໄມ່ເກີດສິວອຸດຕັນ ຈະໄມ່ເກີດຜິວໝອງຄ້ຳຈາກເຊື້ອໂລກຕ່າງໆດ້ວຍ ແລະ ອີກສິ່ງໜຶ່ງທີ່ສຳຄັນຂອງ Pineapple Ceramide ກໍຄື ພໍຜິວຊັ້ນນອກເຮົາແຂງແຮງປຸບເນີ້ຍ ມັນຈະປ້ອງກັນໄມ່ໃຫ້ຄວາມຊຸ່ມຊື້ນຈາກເຊລຜິວຊັ້ນໃນຂອງເຮົາເນີ້ຍ ມັນລະເຫີຍອອກມາ. ວິທີການສັງເກດອະໄລຮູ້ໄໝຄັບ ນ້ອງເຈນນີ້? ຄື ສັງເກດແນວໃດ? ນ້ອງເຈນນີ້ ຖ້າຢາກຮູ້ວ່າຜິວຂອງນ້ອງເຈນນີ້ແຂງແຮງໄມ່ແຂງແຮງນະ ນ້ອງເຈນນີ້ໄປອາບນ້ຳເລີຍຄັບ ແຕ່ອາບນ້ຳເນີ້ຍໃຫ້ອາບນ້ຳອຸ່ນນະຄັບ. ໂດຍ ພໍອາບນ້ຳອຸ່ນເສັດປຸບ ນ້ອງເຈນນີ້ອອກມາເຊັດຕົວ ແລ້ວກໍລໍອີກສັກພັກໜຶ່ງ 5 ເຖິງ 10 ນາທີ ຖ້າຜິວນ້ອງເຈນນີ້ແຫ້ງ ແຫ້ງ ພໍອາບນ້ຳອຸ່ນປຸບ ຮູ້ສຶກຜິວແຫ້ງເລີຍທັງຕົວ ສາກໆເນາະ ບາງຄົນ ສາກໆປຸບ ສະແດງວ່າຜິວຂອງນ້ອງນີເນີ້ຍໄມ່ແຂງແຮງຄັບ. ຜິວຊັ້ນນອກຂອງເຮົາເນີ້ຍໄມ່ແຂງແຮງ ມັນມີລອຍຮົ່ວນະຄັບ. ເພາະພໍເຮົາອາບນ້ຳອຸ່ນ ນ້ຳອຸ່ນເນີ້ຍ ມັນຈະດຶງຄວາມຊຸ່ມຊື້ນອອກຈາກຜິວຂອງນ້ອງນີ. ຖ້າຜິວຂອງນ້ອງນີໄມ່ແຂງແຮງ ມັນກໍຈະລະເຫີຍອອກ ຄວາມຊຸ່ມຊື້ນຈະລະເຫີຍອອກມາຈາກເຊລຊັ້ນຜິວຊັ້ນໃນເລີຍ ແລ້ວກໍອອກມາສູ່ຂ້າງນອກເລີຍຄັບ. ມັນເລີຍທຳໃຫ້ຜິວເຮົາແຫ້ງ ແຕ່ພໍກິນ Pineapple Ceramide ຊອງສີສົ້ມໆນີ້ນະຄັບ ບັນຫານີ້ຈະໄມ່ເກີດຂຶ້ນແນ່ນອນຄັບ. ຕໍ່ໃຫ້ນ້ອງນຸນີໄປຊື້ວິຕາມິນມາກິນນະຄັບ ເປັນກຳໆເນາະ ເປັນກຳໆເລີຍ ແຕ່ໄມ່ໄດ້ຜົນ 100% ເພາະມັນຈະຖືກທຳລາຍຈາກນ້ຳຍ່ອຍໃນກະເພາະຂອງເຮົານັ້ນເອງນະຄັບ. ເພາະສະນັ້ນຜົມກໍພະຍາຍາມຫາວ່າມັນມີອະໄລບ້າງຄັບ ວິຕາມິນອະໄລບ້າງທີ່ເວລາເຮົາກິນເຂົ້າໄປ ມັນຈະໄມ່ຖືກທຳລາຍຈາກນ້ຳຍ່ອຍໃນກະເພາະເຮົາຄັບ. ຜົມກໍເຈີມາຄັບນ້ອງເຈນນີ້ ແຕ່ອັນນີ້ນະຄັບ ເປັນວິຕາມິນທີ່ສະກັດຈາກທັບທິມ ຊຶ່ງມັນກໍແພ້ນ້ຳຍ່ອຍກະເພາະເໝືອນກັນ. ແຕ່ຕ້ອງບອກວ່າເຈົ້າຂອງວັດຖຸດິບອັນນີ້ເນີ້ຍ ເຂົາໃຊ້ນະວັດຕະກຳຂອງປະເທດຝຣັ່ງເສດຄັບ ນ້ອງເຈນນີ້ ກໍຄືນະວັດຕະກຳອັນນີ້ນະຮະ ຮຽກວ່ານະຄັບ ADS Nano Technology Encapsulate ຄັບຜົມ. ມັນຄືອະໄລຮູ້ໄໝຮະ? ມັນກໍຄືເອົາຕົວສານສະກັດທີ່ເປັນຜົງວິຕາມິນສານສະກັດຈາກທັບທິມອັນນີ້ນະຄັບ ທີ່ດີນະຮະ ແລ້ວເຂົາເອົາຕົວຫຸ້ມຄັບ ນະຄັບ ເປັນຟອສໂຟໄລປິດ ເອົາມາຫຸ້ມນະຄັບ ວິຕາມິນທີ່ເປັນສານສະກັດຈາກທັບທິມຫຸ້ມໃຫ້ຢູ່ຂ້າງໃນ. ຊຶ່ງໄອ້ຕົວຫຸ້ມຕົວນີ້ຄັບ ນ້ອງເຈນນີ້ ມັນຈະປ້ອງກັນໄມ່ໃຫ້ວິຕາມິນທີ່ຢູ່ຂ້າງໃນເນີ້ຍຖືກທຳລາຍຈາກນ້ຳຍ່ອຍໃນກະເພາະເຮົານັ້ນເອງນະຄັບ. ເພາະເນີ້ຍ ພໍເຮົາກິນເຂົ້າໄປປຸບນະຄັບ ມັນກໍຈະສາມາດຜ່ານເຂົ້າໄປສູ່ໃນຫຼອດເລືອດຂອງເຮົາໄດ້ເລີຍ. ພໍຜ່ານເຂົ້າສູ່ຫຼອດເລືອດປຸບ ມັນກໍສາມາດເອົາໄປໃຊ້ ໃຊ້ໄດ້ເລີຍ ໄປໃຊ້ໄດ້ເລີຍນະຄັບ. ແລ້ວສິ່ງສຳຄັນຂອງຕົວສານສະກັດທັບທິມຕົວນີ້ຄືອະໄລຮູ້ໄໝຮະ? ມັນເປັນຕົວໜຶ່ງເລີຍຮະ ທີ່ເປັນຕົວ anti aging ນະຄັບ ທີ່ດີມາກໆເລີຍນະຄັບ. ເພາະອະໄລຮູ້ໄໝຮະ? ມັນຈະສາມາດໄປອອກລິດໃນລະດັບໄມໂຕຄອນເດຣຍຂອງເຊລເຮົາເລີຍຄັບ. ຕົວບຳລຸງຕົວນີ້ໄມ່ໃຊ່ມີສະເພາະຄໍລາເຈນ. ຖ້າວັນນີ້ນະຄັບ ເພື່ອນໆ ພີ່ໆ ເຂົ້າໃຈນະຄັບ ວ່າວັນນີ້ເຮົາຢາກໃຫ້ຜິວເຮົາດີທັງຕົວ ເຮົາຈະກິນແຄ່ຄໍລາເຈນຕົວດຽວໄມ່ໄດ້. ເໝືອນວັນນີ້ເຈນນີ້ຢາກໄດ້ຜິວພັນດີທັງຕົວເລີຍ ໄປຊື້ຄໍລາເຈນມາກິນຢ່າງດຽວໄດ້ໄໝຄັບ? ຕ້ອງບອກວ່າໄມ່ໄດ້ນະຄັບ. ເຮົາຕ້ອງມີສ່ວນປະກອບ ອົງປະກອບຢ່າງອື່ນດ້ວຍ. ໂດຍເນາະ ແລະ ອີກໂຕໜຶ່ງເດ ທີ່ວ່າທາງອ້າຍເອກຢາກແນະນຳນີ້ແມ່ນໂຕນີ້ແມ່ນບໍ່? ໃຊ່ຄັບ ໂຕນີ້ນາງເອກໄປແລ້ວນະຄັບ ທີນີ້ເປັນພະເອກ ເປັນພະເອກ ນະຄັບ. ໂຕນີ້ເປັນຮາຊິຄໍດິເຊັບ ຫຼື ພູດງ່າຍໆ ຄືເປັນຖັງເຊົາທິເບດຄັບ. ໂອ້ ຈະເປັນຊອງແບບນີ້. ຖືກຕ້ອງ ເປັນ 1 ເມັດ ຂ້າງໃນມີ 1 ເມັດ 1 ຊອງຄັບຜົມ ນະຄັບ. ອໍ ໂດຍ ອັນລະເມັດ. ແລ້ວໂຕນີ້ກິນ ແລ້ວໂຕນີ້ນີ້ກິນດີແນວໃດ ອ້າຍເອກ? ຖັງເຊົາທິເບດນີ້ນະຄັບ ມັນເປັນສະໝຸນໄພຄູ່ບັນລັງກັບຈັກກະພັດຈີນສະໄໝກ່ອນເລີຍ ແລະ ໃນປັດຈຸບັນເນີ້ຍ ລາຄາກໍສູງມາກດ້ວຍນະຄັບ. ແຕ່ວ່າມີຢູ່ໃນນີ້ ມີຢູ່ໃນນີ້ ມີຢູ່ໃນນີ້. ນີ້ຂໍ້ດີເນາະ. ອັນນີ້ຄືເປັນຕົວຫຼັກເລີຍບໍ່ ຫຼືວ່າຍັງມີຕົວອື່ນອີກ? ຕົວຫຼັກເລີຍ ຕົວຫຼັກເລີຍ ຕົວຫຼັກເລີຍຄືຖັງເຊົາທິເບດນະຄັບ. ແລ້ວສິ່ງສຳຄັນເລີຍນະຄັບ ທີ່ຜົມນະຄັບ ຢາກຈະບອກເພື່ອນໆເລີຍນະຄັບ ວ່າຖັງເຊົາທິເບດດີມາກ ຄືເພາະອະໄລຮູ້ໄໝຄັບ? ຕະຫຼອດໄລຍະເວລານະຄັບ 100 ປີທີ່ຜ່ານມາເນີ້ຍນະຄັບ ນະຮະ ມັນມີງານວິໄຈກ່ຽວກັບຕົວຖັງເຊົາທິເບດເນີ້ຍ ເຍີະມາກຄັບນ້ອງນຸນີຄັບ. ຖັງເຊົາທິເບດເນີ້ຍ ມີງານວິໄຈນະຄັບ ທາງການແພດນະຄັບ ໄມ່ຕ່ຳກວ່າ 100 ງານວິໄຈ ຊຶ່ງມັນມີເຍີະມາກ. ມັນໝາຍຄວາມວ່າອະໄລຮູ້ໄໝ? ມັນໝາຍຄວາມວ່ານະຄັບ ຖັງເຊົາທິເບດເນີ້ຍ ການທີ່ມັນມີງານວິໄຈອອກມາເຍີະມາກ ສະແດງວ່າຖັງເຊົາທິເບດເນີ້ຍມັນມີປະໂຫຍດ. ນັກວິທະຍາສາດທາງການແພດເຂົາເລີຍເອົາມາວິໄຈວ່າສາມາດຊ່ວຍໂລກເບົາຫວານໄດ້ໄໝ ຄວາມດັນໄດ້ໄໝ ໂລກມະເຮັງໄດ້ໄໝນະຄັບ ໂລກກ່ຽວກັບທາງສະໝອງໄດ້ໄໝນະຄັບ. ແລະ ທຸກໆງານວິໄຈ ສິ່ງໜ້າຕົກໃຈຮູ້ໄໝຮະ ທຸກໆງານວິໄຈນະຄັບ ທີ່ມີມາເປັນມາກກວ່າ 100 ສະບັບເນີ້ຍ ລ້ວນແລ້ວແຕ່ບອກວ່າຖັງເຊົາທິເບດເນີ້ຍດີມາກ ສາມາດປ້ອງກັນໂລກຕ່າງໆ ແລະ ສາມາດຮັກສາໂລກຕ່າງໆເນີ້ຍໄດ້ດີມາກໆເລີຍ. ອີກຈຸດເດັ່ນເລີຍນະຄັບ ສຳລັບຕົວຖັງເຊົາທິເບດຂອງຮາຊິນະຄັບ ຈຸດເດັ່ນອີກຈຸດໜຶ່ງເລີຍທີ່ສາມາດຊ່ວຍໄດ້ ຄືຊ່ວຍເລື່ອງຂອງສະມັດຕະພາບທາງເພດຄັບ ຂອງຜູ້ຊາຍຄັບ. ໂດຍ ເພາະອະໄລຮູ້ໄໝຄັບ? ກໍຄືອີກຊື່ໜຶ່ງ ອີກສົມຍານາມໜຶ່ງຂອງຕົວຖັງເຊົາທິເບດນະຄັບ ມີອີກຊື່ໜຶ່ງກໍຄືໄວອາກຣາແຫ່ງເທືອກເຂົາຫິມາໄລນະຄັບ. ໂອ້ ທຳໄມເຂົາເຖິງໄດ້ຊື່ວ່າເປັນທຽບເທົ່າກັບໄວອາກຣາເລີຍນະຄັບ. ໂດຍ ຊຶ່ງສຳລັບເພື່ອນໆຜູ້ຊາຍຊາວລາວນະຄັບ ສຳລັບຕົວຢາໄວອາກຣາ ເພື່ອນໆຜູ້ຊາຍຄົງຊາບດີແລ້ວວ່າມັນຊ່ວຍທຳໃຫ້ສະມັດຕະພາບທາງເພດຂອງຜູ້ຊາຍເນີ້ຍ ມັນສາມາດແຂງຂຶ້ນມາໄດ້ ຈາກຄົນທີ່ເຂົາເປັນໂລກນະຄັບ. ໂດຍ ຊຶ່ງຕົວສັບພະຄຸນຫຼັກໆຂອງຕົວຖັງເຊົາທິເບດຂອງຮາຊິນະຄັບ ໂດຍ ຖ້າເຮົາກິນທຸກວັນ ທານຕໍ່ເນື່ອງນະຄັບ ໂດຍ ໜຶ່ງເລີຍຈຸດທີ່ຈະທຳໃຫ້ເຮົາປະທັບໃຈ ແລະ ເຫັນຜົນ ແລະ ກໍຄືມັນຈະທຳໃຫ້ສະມັດຕະພາບທາງເພດຂອງຜູ້ຊາຍຄັບ ມັນຈະສາມາດໃຊ້ງານໄດ້ດີຂຶ້ນ ຈາກຄົນທີ່ເປັນໂລກ ໂດຍ ໄມ່ແຂງແຮງແລ້ວນະ ໂດຍ ຫຼືໃຊ້ງານໄມ່ໄດ້ ມັນຈະຄ່ອຍໆຟື້ນຟູ ແລະ ສາມາດໃຊ້ງານໄດ້ດີມາກໆເລີຍນະຄັບ. ແລ້ວກິນໄດ້ແບບອາຍຸປະມານຈັກປີຫາຈັກປີໂຕນີ້? ອໍ ກິນໄດ້ຕັ້ງແຕ່ຄົນອາຍຸ 20 ປີຂຶ້ນໄປເລີຍຄັບ. ຕັ້ງແຕ່ໄວທີ່ຢູ່ໃນໄວກຳລັງຮຽນນະຄັບ ເພາະສຳຄັນນະ ຢ່າງໄວລຸ້ນ ໂດຍ ທີ່ຢູ່ໃນກຳລັງຮຽນ ເພາະເຂົາມີຄວາມຄຽດ ໂດຍ ເຂົາຕ້ອງໃຊ້ສະໝອງເຍີະນະຄັບ ໂດຍ ແລ້ວກໍເຂົາແບບບາງຄັ້ງນະຮະ ອາດຈະອ່ານໜັງສືເຍີະແລ້ວຮູ້ສຶກວ່າເພຍ ໄມ່ມີແຮງນະຄັບ ອັນນີ້ກໍຈຳເປັນ ໂດຍ ລວມເຖິງຄົນໄວທຳງານນະຄັບ ຮູ້ສຶກວ່າຕ້ອງໃຊ້ຮ່າງກາຍເຍີະ ຕ້ອງໃຊ້ສະໝອງເຍີະ ໂດຍ ຈຳເປັນມາກໆເລີຍນະຄັບ. ໂດຍ ລວມເຖິງຄົນທີ່ອາຍຸເຍີະນະຄັບ ກໍຮູ້ສຶກວ່າກໍກິນເພື່ອຈະບຳລຸງຮ່າງກາຍເຊັ່ນກັນ. ໂດຍ ຊອງນີ້ນະຄັບ ກັນແສງໄດ້ 100% ໂອ້ ກັນຄວາມຊື້ນໄດ້ 100% ໂດຍ ນະຄັບ. ນ້ອງເຈນນີ້ລອງນຶກດູເລີຍຄັບ ຄື ໂດຍ ຖ້າເກີດເຮົາມີສິນຄ້າດີມາກເລີຍ ແຕ່ເຮົາຕ້ອງໄປຫຍິບໃນກະປຸກນະຮະ ເຮົາເປີດເຂົ້າເປີດອອກ ໂດຍ ອາກາດກໍເຂົ້າໄປ ໂດຍ ມືສົກກະປົກ ເຮົາກໍສຳຜັດເມັດຢາ ເມັດອື່ນຢູ່ຂ້າງໃນ ເຊື້ອໂລກກໍຈະເຈລີນເຕີບໂຕ. ແຕ່ອັນນີ້ຄືໜຶ່ງຊອງໜຶ່ງເມັດ ພົກພາໄດ້ງ່າຍດ້ວຍ. ໄປໃສມາໃສນີ້ເອົາໄປເມັດສອງເມັດແບບນີ້ເນາະ. ນ້ອງເຈນນີ້ໄປທຳງານກໍ ໂດຍ ພົກໄປໜຶ່ງເມັດ ເໜື່ອຍໆປຸບ ສີກນະຮະ ສີກງ່າຍດ້ວຍນະຮະ ສີກແບບນີ້ນະຮະ ໜຶ່ງເມັດນະຄັບ ແລ້ວກໍກິນເລີຍນະຄັບ. ອໍ ສີກເມັດເປັນຕາແຊບອີກໄດ໋ຫັ້ນ. ແລະທີ່ສຳຄັນເນາະ ນູນີ້ກໍພໍເຄີຍເຫັນຢູ່ ທີ່ວ່າແບບຕາມທ້ອງຕະຫຼາດເນາະ ຖັງເຊົາ ໂດຍ ແລ້ວຢາກຮູ້ວ່າຂອງເຮົານີ້ມັນຕ່າງຈາກຄົນອື່ນຈັ່ງໃດ ຫຼືວ່າດີຈັ່ງໃດ ຫຼືວ່າມີວິທີການຄັດເລືອກແບບໃດມາ? ນ້ອງນູນີ້ຖາມດີເລີຍຄັບ. ຄືເນື່ອງຈາກວ່າຜົມຢູ່ໃນທຸລະກິດອາຫານເສີມເນີ້ຍມາເປັນ 10 ປີນະຄັບ ທຸກວັດຖຸດິບ ຜົມເປັນຄົນສັ່ງຊື້ເຂົ້າມາເອງໝົດເລີຍ. ຢ່າງຖັງເຊົາທິເບດນະຄັບ ໂດຍ ຢ່າງພີ່ໆເພື່ອນໆຊາວລາວລອງດູນະຮະ ຖັງເຊົາທິເບດເນີ້ຍ ດີທີ່ສຸດຈະຕ້ອງມາຈາກທິເບດ ຕ້ອງມາຈາກເມືອງຈີນ ໂດຍ ນະຄັບ. ຜົມເອງນະຄັບ ກໍສັ່ງຊື້ມາຈາກທີ່ທິເບດ ທີ່ເມືອງຈີນໂດຍຕົງ. ໂດຍ ເຮົາມີໃບກາຣັນຕີ ເຊີຕິຟິເຄດ ທີ່ເຮົາສັ່ງຊື້ມາຈາກ ໂດຍ ເຈົ້າຂອງວັດຖຸດິບຈາກປະເທດຈີນໂດຍຕົງເລີຍ. ໂດຍ ມີຄວາມເຂັ້ມຂຸ້ນ ຫຼາຍໆເລີຍເນາະ ມາກກວ່າຖັງເຊົາທິເບດແບບຜົງບົດປົກກະຕິເຖິງສີ່ເທົ່າ. ໂດຍ ກໍຄືມັນມີຄວາມເຂັ້ມຂຸ້ນຂອງສານສຳຄັນຕ່າງໆໃນຖັງເຊົາທິເບດເນີ້ຍ ມາກກວ່າຖັງເຊົາທິເບດປົກກະຕິທີ່ເປັນຜົງບົດນະຄັບ ສີ່ເທົ່າ. ກໍພູດງ່າຍໆຄື 4 ຕໍ່ 1 ນັ້ນເອງ. ໂດຍ ເພາະສະນັ້ນເນີ້ຍ ໃນໜຶ່ງເມັດນະຄັບ ໃນສ່ວນປະກອບມີຖັງເຊົາທິເບດນະຄັບ 300 ມິລລິກຣາມ. 300 ໂອ້ ຈິງໆແລ້ວມັນຕ້ອງເອົາ 300 ມິລລິກຣາມຄູນສີ່ເທົ່າຄັບ ກໍຄື ໂດຍ 1,200 ມິລລິກຣາມເລີຍຄັບ ນ້ອງເຈນນີ້ ໂອ້ ນະຄັບ. ສຸດຍອດ ສຸດຍອດ. ເພາະເນີ້ຍ ອັນນີ້ຄືຈຸດແຕກຕ່າງລະຫວ່າງ ໂດຍ ຖັງເຊົາຮາຊິກັບຖັງເຊົາຍີ່ຫໍ້ອື່ນ. ໂດຍ ແລະທີ່ສຳຄັນເລີຍນະຄັບ ໂຮງງານທີ່ຜົມໃຫ້ຜະລິດ ຜົມກໍໃສ່ໃຈເລືອກໂຮງງານທີ່ດີທີ່ສຸດໃນໂລກເລີຍ. ຄຳວ່າດີທີ່ສຸດໃນໂລກ ຜົມທຳໄມເຖິງກ້າພູດ? ໂດຍ ເພາະໂຮງງານນີ້ນະຄັບ ເປັນໂຮງງານທີ່ໄດ້ມາດຕະຖານໃນການຜະລິດສູງສຸດແລ້ວຄັບ. ເຈົ້າ ກໍຄືໄມ່ວ່າຈະເປັນ Codex GMP HACCP ລວມເຖິງ ISO 22000. ໂດຍ ສຸດທ້າຍແລ້ວນີ້ ເຈນນີ້ກັບເອື້ອຍນູນີ້ເນາະ ຢາກໃຫ້ທາງອ້າຍນີ້ຝາກເຊີນຊວນຫາພີ່ນ້ອງ ສປປ ລາວ ເລີຍເນາະ ສຳລັບໃຜທີ່ວ່າສົນໃຈສິນຄ້າ. ກໍສາມາດຊື້ໄດ້ນະຄັບ ໂດຍ ຕິດຕໍ່ເຂົ້າມາເລີຍນະຄັບ ນະຮະ ຊຶ່ງຕ້ອງບອກວ່າສິນຄ້າທັງສອງຕົວນີ້ນະຮະ ຢ່າງລາຄານີ້ນະຮະ ເຈົ້າ ກໍຄືລາຄາ 2,290 ບາດ. ແຕ່ສະເພາະລາຍການນີ້ນະຄັບ ເຈົ້າ ພີ່ນ້ອງຊາວລາວເລີຍນະຄັບ ກໍຄືເຮົາຈະຂາຍລາຄາແຄ່ 1,290 ບາດຕໍ່ກ່ອງເທົ່ານັ້ນເອງ. ໂອ້ ອັນນີ້ຖືວ່າຈັດເປັນໂປຣໂມຊັນໃຫ້ກັບ ສຸດໆເລີຍ ລູກຄ້າ ໂດຍ ຖືກຕ້ອງ ທີ່ວ່າເບິ່ງລາຍການຂອງເຮົາຢູ່ເນາະ. ແລະ ເຈນນີ້ຢາກຖາມອ້າຍເອກເລີຍ ສຳລັບພໍ່ແມ່ພີ່ນ້ອງປະຊາຊົນລາວຂອງເຮົາເນາະ ຢາກໄດ້ສິນຄ້າໂຕນີ້ເນາະ ເຮົາສາມາດຕິດຕາມ ຫຼືວ່າຊ່ອງທາງໃດແດ່ທີ່ວ່າໃຫ້ຊື້ໄດ້? ໂດຍ ຊ່ອງທາງແລກນະຄັບ ໃນເພຈນະຄັບ ກໍຄືເພຈທີ່ຊື່ວ່າ Polly S Healthy and Beauty ນະຄັບ. ໂດຍ ນະຄັບ ອີກຊ່ອງທາງທີສອງຄັບ ກໍຄືຊ່ອງທາງທາງ LINE ແອັດນະຄັບ ຊຶ່ງເພື່ອນໆພີ່ນ້ອງຊາວລາວນະ ກໍສາມາດຕິດຕໍ່ເຂົ້າມາໄດ້ໃນສອງຊ່ອງທາງນີ້ເລີຍນະຄັບ. ໂດຍ ຫຼືວ່າອີກຊ່ອງທາງໜຶ່ງກໍອາດຈະເປັນເບີໂທເນາະ. ຄັບ ເຮົາຈະຂຶ້ນໜ້າຈໍໃຫ້ອີກເທື່ອໜຶ່ງນັ້ນເອງ. ຫຼືຖ້າພີ່ນ້ອງຊາວລາວມີຄຳຖາມສົງໄສນະຄັບ ຢາກຖາມຜົມໂດຍຕົງນະຄັບ ກໍແອັດຖາມມາໃນນີ້ນະຄັບ ດຽວຜົມຈະຄອຍຕອບໃຫ້ກັບທາງພີ່ນ້ອງຊາວລາວເລີຍນະຄັບ. ປຶກສາຟຣີແມ່ນບໍ່? ປຶກສາຟຣີຄັບ ປຶກສາຟຣີເລີຍຄັບ ໄມ່ຄິດຄ່າໃຊ້ຈ່າຍ ເພາະວ່າ ໂດຍ ວັນນີ້ຜົມເອງນະຄັບ ກໍເປັນຄົນທຳອາຫານເສີມເນາະ ເຮົາກໍຢາກໃຫ້ ຄົນທີ່ເຂົາກິນອາຫານເສີມຂອງຜົມເນີ້ຍ ໂດຍ ເຂົາໄດ້ສຸຂະພາບທີ່ດີ ລວມເຖິງສຸຂະພາບຜິວພັນທີ່ດີດ້ວຍ ໂດຍ ນະຄັບ ໂດຍທີ່ສິ່ງສຳຄັນທີ່ສຸດທີ່ເວລາຜົມທຳອາຫານເສີມເນີ້ຍ ຜົມຈະຄຳນຶງຢູ່ສອງເລື່ອງຫຼັກໆເລີຍນະ ທີ່ຜົມ ໂດຍ ຄຳນຶງກໍຄື ສິ່ງແລກທີ່ຜົມຄຳນຶງຕະຫຼອດເວລາ ແລະ ສຳຄັນທີ່ສຸດກໍຄືຕ້ອງປອດໄພຄັບ ນ້ອງເຈນນີ້ ໂດຍ ໂດຍ ນະຄັບ ຕໍ່ໃຫ້ກິນເປັນ 5 ປີ 10 ປີນະຄັບ ຮ່າງກາຍຂອງນ້ອງເຈນນີ້ກໍຍັງແຂງແຮງ ຕ້ອງປອດໄພ ຕັບໄຕຕ້ອງໄມ່ພັງຄັບ ຍັງດີຢູ່ ແລ້ວກໍຕ້ອງດີຂຶ້ນໄປເລື້ອຍໆ ຖືກຕ້ອງ ໂດຍ ນະຄັບ ສິ່ງທີ່ສອງທີ່ຜົມໃສ່ໃຈມາກຄືປະສິດທິພາບ ພູດງ່າຍຄືຕ້ອງເຫັນຜົນ ໂດຍ ນະຄັບ ຖ້າວັນນີ້ເຮົາທຳອາຫານເສີມປອດໄພ ແຕ່ໄມ່ເຫັນຜົນເປັນໄງຄັບ ມັນກໍໄມ່ເກີດປະໂຫຍດ ໂດຍ ເພາະເນີ້ຍ ໃຄກໍຕາມພີ່ນ້ອງຊາວລາວທີ່ກິນອາຫານເສີມຂອງຜົມນະຄັບ ຕົວຮາຊິ ຄໍດິເຊັບ ຫຼື ຖັງເຊົ່າທິເບດເນີ້ຍ ໂດຍ ຜົມບອກເລີຍນະຄັບ 3 ເຖິງ 5 ວັນເນີ້ຍ ເຮົາຕ້ອງຮູ້ສຶກແຂງແຮງ ສົດຊື່ນ ຮູ້ສຶກມີພະລະກຳລັງ ຄົນທີ່ປ່ວຍນະຄັບ ກໍຈະສາມາດທຳໃຫ້ອາການປ່ວຍຂອງເຂົາດີຂຶ້ນ ສ່ວນຄົນທີ່ແຂງແຮງຢູ່ແລ້ວນະຄັບ ຈະຕ້ອງທຳໃຫ້ເຂົາແຂງແຮງຂຶ້ນ ຍິ່ງຂຶ້ນໄປອີກ ໂດຍ ແລະ ຜົມບອກເລີຍນະ ຄົນທີ່ແຂງແຮງເນີ້ຍ ເຂົາແຂງແຮງໃນວັນນີ້ກິນຮາຊິ ຖັງເຊົ່ານະຄັບ ພໍເຂົາແຂງແຮງປຸບ ມັນກໍ ໂດຍ ປຽບສະເໝືອນເປັນເກາະປ້ອງກັນໄພໂລກທີ່ຈະເກີດຂຶ້ນກັບເຂົາໃນອະນາຄົດໄດ້ດ້ວຍຄັບ ເຈົ້າ ເນາະ ຖືວ່າ ສອງສ່ວນເນີ້ຍ ຜົມຈະໃຫ້ ໂດຍ ຄວາມສຳຄັນມາກ ໂດຍ ນະຄັບ ເພາະເນີ້ຍ ຄື ພູດງ່າຍຄືທຳສິນຄ້າອາຫານເສີມອອກມາ ຜົມກໍຕ້ອງຮັບຜິດຊອບໃນສິ່ງທີ່ຜົມທຳອອກມາດ້ວຍເຊັ່ນກັນ ໂດຍ ແມ່ນແລ້ວ ອັນນີ້ຖືກຕ້ອງເລີຍ ເຈນນີ້ເນາະ ເຮົາກໍໄດ້ ລູກຄ້າກໍພໍໃຈ ແມ່ນ ສອງຄົນຕ້ອງໂອເຄທັງໝົດເລີຍເນາະ ເຈົ້າ ໂດຍ ເນາະ ຖືວ່າທາງລາຍການຂອງເຮົາແນ່ນອນເນາະ ທ່ານຜູ້ຊົມ ບອກແລ້ວບອກອີກເລີຍວ່າ ມີຜະລິດຕະພັນດີໆ ທີ່ວ່າໄດ້ຄຸນນະພາບ ແລະ ມາດຕະຖານແບບນີ້ເນາະ ທີ່ວ່າໃຫ້ທ່ານຜູ້ຊົມນັ້ນມາຕິດຕາມທາງລາຍການຂອງເຮົາເນາະ ຖືວ່າມາຮອດຕອນນີ້ເນາະ ເຈນນີ້ ພ້ອມດ້ວຍເອື້ອຍນີ້ ຕ້ອງຂໍຂອບໃຈທາງອ້າຍເອກຫຼາຍໆເລີຍ ໂອ້ ທີ່ໃຫ້ກຽດມາຮ່ວມລາຍການ ແມ່ນແລ້ວ ຕອນນີ້ນີ້ເອື້ອຍນູນີ້ ໂດຍ ບໍ່ຕ້ອງຢ້ານເລີຍ ບໍ່ຕ້ອງເຂົ້າຄລີນິກແລ້ວ ຄວາມສວຍຄວາມງາມກໍພ້ອມ ສຸຂະພາບກໍພ້ອມ ໃນຕອນນີ້ເລີຍເນາະ ຢ່າລືມຝາກເຊີນຊວນຫາທ່ານຜູ້ຊົມທາງບ້ານເນາະ ຫຼືວ່າໃຜທີ່ວ່າຢາກໄດ້ໂປຣໂມຊັນສຸດພິເສດແບບນີ້ ໂດຍ ຢ່າລືມຕິດຕາມໃນລາຍການຂອງເຮົາໄດ້ເລີຍ ເພາະວ່າອ້າຍເພິ່ນນີ້ຫຼຸດລາຄາເປັນພິເສດເລີຍ ຈັດເຕັມເລີຍ ເຈນນີ້ ໃນລາຍການເຮົາເທົ່ານັ້ນເນາະ ເຈົ້າເນາະ ຖືວ່າມາຮອດຕອນນີ້ເນາະ ທາງລາຍການຂອງເຮົາກໍໄດ້ໝົດເວລາລົງແລ້ວເນາະ ທ່ານຜູ້ຊົມເນາະ ສະນັ້ນແລ້ວເຮົາທັງສາມຄົນເນາະ ຕ້ອງຂໍລາທ່ານຜູ້ຊົມໄປກ່ອນ ສະບາຍດີ ສະບາຍດີ ບາຍບາຍ.